ክርን ሰእዮብ። እላ ክርንኩም ክርን ሰእዮብ ተ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርዪን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስያትነ። ዮም 18 ሰብተምበር ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነንበት አክባር እግል እቅራ እግልኩም። መነዘመት ምጅልስ ቅራን እት ሊብያ ለሀለ መዐሳክር ላጅኢን እግል ልትዳበእ አዜመ ሊከ ቀደመት። አሚን ዓም መነዘመት ምጅልስ ቅራን እት ምጅልስ አምን እተ ቀደመየ ሊከ፣ እሊ እት ሐንቴ ሕኩመት ሊብያ ለሀለ መዐሳክር ላጅኢን ሕቁቅ አልእንሳን ልትከየድ እቱ ሰበት ህለ፣ ዲቡ ሕጁዛም ለህለው ላጅኢን እግል ልትጠለቆ አትፋቀደ። እት ሊብያ፣ ዲብ ለትፈናተ መዐሳክር ሕጁዛም ለህለው ዝያድ 2780 ላጅኢን፣ እበ እተ መዐሳክር እት አትማቃርሖት ወዐቅቢት ፍሩራም ለህለው፣ እት ረአስ መዋጥኒን ለትፈናተየ ድወል ላቶም ላጅኢን፣ አከይ አፍዓል ወምን ሕሽመቶም ለለአነቅስ መዋዲት ወዱ እቶም ክም ህለው አሚን ዓም መነዘመት ምጅልስ ቅራን ሸርሐ። ሰብ ስልጠት ሊብያ፣ እድንያይ እትፋቅያት ሕቁቅ ላጅኢን እግል ለሐሽሞ ሐቅ እንሳን ክም ጀብሮም እንደ አትፋቀደ ለአሚን ዓም፣ እብ ፍንቲት ለስነት ሰብ ለኢበጽሐው አግሩዝ እብ ለገብአ ልግበእ ዝሩፍ እግል ልትጸበጦ ወልትሐጀዞ ክም ኢወጅብ አትአመረ። አጃንስ ፍራንስ ፕሬስ እብ አሳስ ለቀደመቱ ተቅሪር፣ ምነ 2780 ላጅእ 20 ምን ምእት ምኖም አግሩዝ ክምቶም ሐበረት። ሐቆ ሕክም ሙዐመር አልቀዛፊ እት ነዐር ለህሌት ሊብያ፣ ሊብይን ስልጠት እግል ልጽበጦ እት አከይ መቅረህ ቀበይል እንደ አተው፣ ሊብያ እት ምፍጋር ወምውዳቅ እንደ ትካፈለት እት ሐርብ አህልያ አትየት ህሌት። ገሌ ምነ ላጅኢን ነብሮ እቱ ለህለው መዐሳክር መካዝን ስላሕ ሰበት ቱ፣ ለላጅኢን እተ ገብእ ለሀለ ሐርብ ዝያድ መደረት ጀሬ እቶም ክም ህሌት፣ ሰሮም ቅያዳት ዐስከርየት ህዬ እግለ ላጅኢን ስላሕ እግል ልድነኮ ክም ቀሱቦም እት ልትሸረሕ ጻንሕ ቱ። አስክ ድወል አውሮበ እግል ልትዐደው ለለሐዙ ምን ኤረትርያ ወብዕዳት ድወል አፍሪቅያ እት ሊብያ እተ ጸንሖ እቱ ወክድ፣ መንበረት እኪት ክም ለሓልፎ እብ ዶል-ዶሉ እት ልትሀደግ ጻንሕ ቱ። ሐይሳም መተንስያትነ፣ እግል ዮም ዱሉይ ለዐለ አክባር ዲብ እለ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትነ፣ ዮም ሰለስ መውዱዕ እንዴ ጸበጥነ ማጽአምኩም ህሌነ። ሰልፍ ለትሰምዕዎ፣ አምዕል ጸላም እት ሰሓፈት ኤረትርያ እት ሐንቴ ለትብል አርእስ፣ እብ መናሰበትለ ቀደም 19 ሰነት ለሰጀነው ሰሐፊይን ወለደበአያ ጀራይድ ካስ ለዳሌት ዘዐት ሰእዮብ ተ። ካልኣይ መውዱዕና፣ በርናምጅ መስኡል ምንቱ እግል ልግበእ ቱ፣ እግል ፊቃዶ እት አስጃን ነብሮ ለህለው እት ሐንቴ ለትብል አርእስ ለዳለ መውዱዕ አወላይ ክፋል። ሳልሳይ ወነደጎበ መውዱዕና፣ መናሰበት 1 ሰብተምበር ዝክረት 95 ሰነት ምን መትአሳስ ንዳል ሸዕብ ኤረትርያ ምስል ፈናን እስታዝ ሕሴን መሐመድ ዐሊ ለገብአት መቃበለት ሳልሳይ ወነደጎበ ክፋል። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። አምዕል ጸላም እት ሰሓፈት ኤረትርያ። አከል ሕድ ቀደም 19 ሰነት፣ እት ዮም 18 ሰብተምበር ሰነት 2001 እተሉ ጽብሕ ምድር ለትፈናተ ጽበጥ ለአቀርበ ለዐለ ጀራይድ ብሕታመ ካትበን እብ አንፋር አምን ዲክታቶር እስያስ አፈወርቂ ትከርደነ። ሙምተለካተን ሳደረ ወሰሐፊይነን ምን አብያቶም ወመካትቦም እንዴ ትነሰው፣ እስክ ዮም አካነቶም ቅዊት ህሌት። እበ ንሳሉ ላቱ ወሳይል እዕላሙ በህለት ራድዮሁ፣ ተለፍዝዮኑ ወጀሪደቱ፣ እግል ሻብ ለጀራይድ እግል ዶሉ ድቡእ ሀላ፣ ለለትሐዘ ቀዋኒን ክምሰል ፈግረ፣ ሽቅሉ እግል ለአተላሌቱ ለትብል ሐብሬ ምንመ ሀበ፣ እሊቱ 19 ሰነት ካምላት እንዴ ሓለፈ፣ እት 20 ሰነት አሌፍ ብህለ ሀላ። እት ወክድ ሐጪር እንዴ ሸበ፣ ክመ ዘበን እስትዕማር እንግሊዝ እብ ዐረቢ ወትግርኛ ልትጠበዐ ለዐለ፣ እግል ንየት ሸዐብ ኤረትርያ ለሸሬሕ ጀራይድ ብሕተ፣ እበ ለተትፋቅድ ወዝያድ ምኑ እንዴ መስል ሻብብ ለዐለ ጀራይድ ብሕተ፣ እበ ህግያዬ ሌጠ ትሰመዕ፣ አነ ሌጣቱ በዐል አማን፣ ምን ወድ ምንቱ እግልዬ ለለአትዐግብ፣ ምንቱ አነ ለኢሰምሐኮ እሉ፣ ክም ምራዱ ጠቤዕ እንዴ ቤለ፣ ክርን ሸዐብ እግል ትትለገም፣ ለእግል ሸዐብ እብ ሕድት ቅድረተን ሐብሬ አማን ለሓልፈ ለዐለየ ጀራይድ ብሕተ፣ ጊማይ ፈጅር ወደየን ከእስክ አዜ ህተን ወሰብአን ምክራዮም ትቀዌት። ምስል እሊመ፣ ለእብ ሕዳም ሰብ ንየት ወሰእየት ሙስተቅበል ልትከተብ ለዐለ ክትበት ወሐልየት፣ እት ሰፈዮት ወመራጅዐት ውዛረት እዕላም ሸዕብየት እንዴ አተ፣ ክልመት እብ ክልመት ሌጠ እንዴ ኢገብእ፣ ሐርፍ እብ ሐርፍ እግል ልትሜሜ አንበተ። አምበላ፣ እለ ክልመት እለ ነውከ፣ እለ ጅምለት እለ ምስሐ፣ እለ ልእከት እለ ቀይረ ለልትበህል ህዬ፣ እታ ሜመዮት እግል ትብጻሕ ስኒን መታካይ ለአከ ሄራር እት ጥብዐት ኤረትርያ እት ታሪክ ጸሊም እንዴ ትሰጀለ ነብር ሀላ። እብሊቱ ህዬ ኤረትርያ እት ለጀሞት ሰሓፈት እት እዲነ ለእኬት ደውለት እንዴ ትበህለት፣ ለእብ ቅብለት ኮርያ ብሕትት ለዐለት ደረጀት እተ እንዴ በጽሐት፣ አወላይት ፋግረት ህሌት። እት አማን ለረከዘ፣ እብ መስኡልየት ለትሰምዖም ሰሐፊይን ለትትመለክ ሰሓፈት፣ ምራድ ወንየት ሸዐብ ለለአተምም፣ እት ሽቅል ወሄራር እት ነፍስ ለተአደምን ወእግል ክድመት ሸዐብ ለትበገሰት ሕኩመት ህዬ፣ መዐፍየት እንዴ ገብአ እለ፣ ነዋቅሰ እግል ተአትምን ወአክጣተ እግል ትሰዬሕ ነፈዐ። ሐብሬ ህሌት ምን ገብእመ፣ ሰሓፈት ወሰሐፊይን ብሕተ፣ ክም ንሳለ ወንሳል ሸዐብ ሰበት ተሐስቦም አውለውየት እግሎም ተሀይብ። እስክ አያ ተሄርር ክም ህሌት፣ እት እዝን ወዕን ሸዐብ ክምሰል በጽሕ ትወዴ። እሊ ቀዋኒን ወመቃይስ ዐለም እት ገብእ፣ ሕኩመት ሸዕብየት ላኪን፣ ሕቁቅ ወቀዋኒን ሰበት ኢትተበዕ፣ ወዲመ እት ፈውደት ወሕክም ቃባት እቱ ሰበት ነብር፣ እብ ድብአት ጀራይድ ብሕተ እንዴ ኢተአከፌ፣ ላመ ሰሕፍይኑ ዎሮት ከምን መስከቡ ወአካን ጋሪቱ እንዴ ነስአቶም፣ ክም ሰብ ጀሪመት ምክራዮም አቅዌት። ሸዕብየት ክመ እት ከደነ እት ህሌት ተአስተክድሙ ለዐለት አስሉብ ወሐሬ፣ ሐቆ ኤረትርያ ምን እስትዕማር አቶብየ አወልወለት፣ ምን ሰነት 1991 ምን አካን ሽቅሎም፣ መዓህዶም፣ መዳርሶም፣ አካናት ዕባዳቶም ወብዕድ ትትለቀሞም ምክራዮም ተአቀዌ ለዐለት ኤረትርዪን አብርያ፣ እግለ ሰሐፍይን እምበል ሰሐፍይን ገብአው፣ ብዕድ ዘንብ ለአለቦም ምክራዮም እንዴ አቅዌት፣ አስክ እለ ዮም ሞቶም ኢትደሌት ወሐዮቶም። ሕኩመት ሸዕብየት ዶል ለጀራይድ ብሕተ ደብአታ ተህይቡ ለዐለት ምስምሰ፣ ምስል CIA ወወያኔ ወጠን እት ብቆት ከረው ምንመ ትቤ፣ ሐሰት ዲመ እንዴ ተአመነት ሰበት ኢትነብር፣ ለሐቂቀት ምነ ሸዕብየት ተህይበ ዐለት ሰኒ ወአማን ተአክተልፍ ወሸዐብ ዮም ለሐቂቀት ዋድሐት እሉ ህሌት። ለጀራይድ ክምሰል ለገብአ ልግበእ እዕላም ሑር፣ እተ ወክድ ለህይ ሕኩመት ህግየ ሸዐብ ትስመዕ። አሳናይ ንውዴ፣ እሊ እንገይስ እቡ ለህሌነ አግቡይ በዳ ቱ ለልብል፣ ሕኩመት ምን አክጣአተ ለሰዬሕ ሐብሬ ሀይብ ሰበት ዐለያ፣ ዲክታቶርይን ለፈርሁ ስለሐዬ ሰሐፍይን ወሰሓፈት ሰበት ቱ፣ እሊቱ ለእግል ዶሉ ድቡእ ሀላ ለትበሀለ ጀራይድ ብሕታ፣ 19 ሰነት እንዴ ወዳ አዳም ሰእየት በትከ ምኑ። ምን ኩሉ ለተአኬ ህዬ ለአብርያእ ሰሐፍይን አምበል ዘንብ ምክራዮም ቅዊት ለህሌት ቱ። ክርን ሰእዮብ፣ ኩሎም ሰሐፍይን ብሕታ ወሕኩመት፣ ሰጂኒን ስያሰት ወብዕዳም ኩሎም አምበል ዘንብ እብ አምን ወመኻበራት ዲክታቶር እስያስ ምክራዮም ቅዊት ለህሌት አብርያእ እግል ልትዐተቆ ዲብ ትትላኬ፣ ሸዐብ ኤረትርያ ምን እለ ነብር እተ ለሀለ ዐዛብ እግል ልትባላሕ ክርንቱ እግል ለአስሜዕ ወንዳሉ እግል ለአተርድ ትትፋኔ። ሓይሳም መተንስየትና፣ ዐምል ጸላም እት ሰሓፈት ኤረትርያ እት ሐንቴ ለትብል አርእስ ለዳሌት ናይ ዮም ዘዐት ሰእዮብ ተ ለለሰመ ጸንሐኩም ወዲብላ ታመት ህሌት። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምዝሩ ሰትሮ፣ ወሰብ ምዝሩ ሰትሮ። ዲብ ምድሩ ለሀላ ከምሰል ሐዛ ወዴ። ሐንቴ ቅሩ ለነብር ህግያ ሰኔት ልስኤ። ዲብ ምድሩ ለሀላ ከምሰል ሐዛይ ወዴ። ሐንቴ ቀሩ ለነብር ህግያ ሰኔት ልስኤ። እንዴ ለሐዘ ክሳሩ ወትአሳራ ልስኤ። ምስል ሰብኡ ወዳሩ አጽብሕ ኢኮን አምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ወልካ ምድሩ ይአምር ዋላ ምድር አቤቡ። ዲብ ሕሳቡ ኢልአቴ እለ እንተ ትሐስቡ። ወልካ ምድሩ ኢልአምር ዋላ ምድር አቤቡ። ዲብ ሕሳቡ ኢልአቴ እለ እንተ ትሐስቡ። እብ ዕንታቱ ኢረአያ ይልዐቅባ ልቡ። ወእንተ ኖስከ አርዩ ምድሩ ለአምር ወሰብኡ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ዲብ ምድሩ ለሀላ ከምሰል ሐዛይ ወዴ። ሐንቴ ቀሩ ለነብር ህግያ ሰኔት ልስኤ። ዲብ ምድሩ ለሀላ ከምሰል ሐዛይ ወዴ። ሐንቴ ቀሩ ለነብር ህግያ ሰኔት እግል እስኤ። እንዴ ለሐዜ ክሳሩ ወትአሳራ ልስዔ። ምስል ሰብኡ ወዳሩ አጽብሕ ኢኮን አምሴ። አከይ ነብረ ወአከይ መንበሮ፣ አከይ ነብረ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ክርን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ ካትበት ወሻዕረት ይርጋለም ፍስሐ፣ እግል ፊቃዶ እት አስጃን ኤረትርያ ለህለው መሳጂን እት ሐንቴ ለትብል አርእስ ለአዳሌት መውዱዕ አወላይ ክፋል እግል ንቀድም እግልኩም ቱ። እትሊ አወላይ ክፋል አስማይ ናይላ እግል ዝያድ 12 ሰነት እት ስጅን ማይ ስርዋ ለህለውመ እግል ትሽረሕ ግናቱ መታብዐት በኪተት። እት ስጅን እስክ ለዐልኮ እተ መደት፣ ሰለስ ዐባዪ መጃምዕ ዐለየ። እለን መጃምዕ እለን፣ ለምን ኤረትርያ እንዴ ሀርበው ድወል ብዕድ ገይሶ ለዐለው እብ ስሜት ስግር ዶብ ለልትአመሮ ኢሸምልኒ። እለን ለእለን ዘከርኮ ሰለስ መጅሙዓት፣ ክል መጅሙዓት ዝያድ 20 ነፈር ትከምክም ዐለት። ለእብ ዕምር ለትቀደመው እማት ወአበው ለዐለው እተ ወዝያድ ህዬ እማት ለበዝሐየ እተ መጅሙዓት፣ ለበዝሐው ምኖም ምን ስጅን እት ዐስራይት ሰነቶም፣ እት ወርሕ 5 ሰነት 2017 ፈግሮ እት ህለው፣ ክልኤ ምነ እማት ሐወን አስክ እዜ እታያ ክም ህለው አክል ሕድ እክድት ይአነ። እት ዝንዛነት 55 እግል ሰኖታት ለትሰጀነ እስቲፋኖስ ለልትበሀል ነፍስያት እንዴ ወደ፣ እት ሻሬዕ ትጠለቀ። ሀብታጽዮን ለልትበሀል ነፈር ፖሊስ፣ ምስል እለ መጅሙዐት እለ ስጁን ዐለ። ላኪን፣ ምስለ ኢፈግራኒ። እብ ሰለስል እንዴ ተአሰረ፣ እት ዝንዛነት 13 ሰነት ዋዲ ሀላ። ትጃር፣ አንፋር ፖሊስ፣ አምን ወብዕዳም ሸባባት ለትከምክም መጅሙዐት ዐባይ ዐለት። ሐምስ ምን እለ መጅሙዐት እለ፣ እት ከረም ሰነት 2011 ፈግረው። አርበዕ ሰነት ሐቆ ለትሰጀነ፣ እት እስብዳልየት ሐሊበት ለትወፈ ኮሎኔል ገብረእዝጋብሄር ገብረማርያም ወዲ ገሬ፣ ዲብ እለ መጅሙዐት እለ ዐለ። ዎሮት ብዕድ፣ ምነ ብዲር ምን ስጅን ለፈግረው ካልእ ዶል፣ እት ሰነት 2014 ሰጀነ ወዲብ ስጅን ነብር ሀላ። ሰልሰይት መጅሙዐት ለአነ ዐልኮ እተ እት ገብእ፣ ለእብ እንደ ዜና በህለት፣ እብ አንፋር እዕላም ትሰሜ ለዐለት ተ። ምን ኤረትርያ እት ለሀርቦ ለትጸበጠው፣ ምን ደነግብ ሰነት 2010 ዝያድ ህዬ፣ እት ሰነት 2010 ለሰጀነው እብ መጃምዕ ወአፍራድ ብዝሓም መሳጂን እትሊ ስጅን እሊ ህለው። ገሌሆም ሐሬ አስክ ዐላ ወዐደበይቱ አግዐዘዎም ውሕድ ለትመስል መናበረት እኪት ለሓልፎ ህለው። ዲብለ እግል ኦሮት ነፈርመ ለኢትከፌ፣ 2 ምትር እብ 2 ምትር ለትሸቄት ዝንዛነት፣ ዲበ አስክ ሰለስ ነፈር ነብሮ ክም ህለው ኸበር ሀለ እግልዬ። ከአፎ ነብሮ ዲበ ክም ህለው እግል አትዋይን ወሕሰበ ምን እቤ፣ ኩሉ ከብደ ዲብዬ። አስክ እለ መሓከመት ለኢረአው፣ ዲብ ስጅን ማይ ስርወ 12 ሰነት ስጁናም ለህለው ለትፈናተ ሕማማት ወምስክነ ገሮብ ለቦም፣ ወዲብ ስጅን ልትዐዘቦ ለህለው አንፋር እግል እሽረሕ እግልኩም። ኮሎኔል ሰለሙን ብርሃኔ፣ እዳረት ወማልየት ፖሊስ ኤረትርያ ለዐላ፣ ኮሎኔል አስመሮም ገብረወልድ ወዲ ገብረወልድ፣ መስኡል መዳፍዐት ጀራይም ለዐላ፣ ኮሎኔል ገይትኦም ገብረስላሴ ወድ በኺት፣ መስኡል መርመረ ጀራይም ለዐላ፣ ሌተናል ኮሎኔል እስያስ ዮሴፍ ወድ ዮሴፍ፣ ሜጀር ተስፈልደት እያሱ፣ ሜጀር ፍረዝጊ ሀብታይ፣ ተለንቴ ተክኤ ገብረሂወት፣ ተስፈአለም መንግስተአብ እሊ ታጅር ቱ፣ ዘርእጋብር ገብረሂወት እሊመ ታጅር ቱ፣ ቦኽሬ መብረህቱ እሊመ ታጅር ቱ፣ ኢንጂነር ዳዊት ሀብተማርያም፣ ጂኦሜትራ ማቴዎስ ሀብተማርያም፣ ሜጀር ገይትኦም አርአያ ወድ ቢኒ፣ እሊ እት ሰነት 2011 ፈግራ ወሐሬ ሰነት 2014 ምን ሐዲስ ሰጀና። ጸጋይ፣ ሕሩይ ተስፈአለም፣ ተኽሌ፣ አስገዶም፣ ሰለሙን፣ እት ካልኣይ ክፋል ናይ እሊ ክቱብ እብ ፋዬሕ እግል ህደግቦም ቱ። ሀብታጽዮን ገብረሚካኤል ነፈር ፖሊስ እት ገብእ፣ ምነ መጅሙዐት ለእብ ዕምር ለትቀደመው እማት ወአበው ለዐለው እተ እስጅን ለተርፋ ቱ። ሐጎስ፣ እት ሰነት 2008 ምን ምስር እግል ለአቅብሎ ምነ ትቀሰበው እት ገብእ፣ ምነ ምስሎም ዐለ አንፋር እንደ ፈንተው እት ማይ ስርወ ለሰጀና ቱ። ቃኑን እግል ወጠን፣ መዋጥን ወዓይላት ደማን ቱ። ኢሀለዮት ቃኑን ህዬ ፈውደት ሰብብ። ለገብአ ልግበእ ሰጂን ለልሓልፈ ለህለ እኪት መንበረት ሌጠ እንዴ ኢትገብእ፣ ውላዶም፣ ዋልዴኖም፣ ሐዎም፣ ሐዋቶም፣ አቃርቦም፣ መሳኒቶም ወሰብ አምሮም ስጁናም ይህለው ልትበህሎ እት ኢኮን፣ እብ አከይ መንበረት፣ ሸቀላት ወሰፈላል እት መቅጠኖ እበ ትትከሬ ዐዛብ ወለተርፍ ሽንርብ ክፋል ናይለ መዋጥኒን ኤረትርያ ለሓሉፉ ለህለው ዝልም ቱ። ሓይሳም መተንስየት በርናምጅ መስኡል ምን ቱ። ካትበት ወሻዕረት ይርጋለም ፍስሃ፣ እግል ፊቃዶት አስጃን ኤረትርያ ለህለው መሳጂን እት ሐንቴ ለትብል አርእስ ለአዳሌቱ መውዱዕ አወላይ ክፋል ዲብለ ተማም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ፣ መታብዐትኩም ነሐምድ። ኤሪትርያ፣ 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 ኤሪትርያ። ኤሪትርያ፣ ሰምዐኩዎ ሳላ። ምድር ሰውረት ገንድል ህላ። መርሐባ ብኩም ሓይሳም መተንስየትና፣ መናሰበት 1 ሰብተምበር ዝክረት 59 ሰነት ምን መትአሳስ ንዳል ሸዕብ ኤረትርያ፣ ምራስል ክርን ሰእዮብ መለሀይነ እስማዒል ሙሳ ምን ለንደን፣ ምስል ፈናን እስታዝ ሕሴን መሐመድ ዐሊ ለወደየ መቃበለት ተሐልፈት ሳምን ካልኣይ ክፋል ቅዱማም እግልኩም ዐልነ። ዮም ህዬ ሳልሳይ ወናይ ደንጎበ ክፋል እግል ልተላሌ እግልኩም ቱ፣ መታብዐትኩም እንስኤ። ኡስታዝ ሕሴን፣ ዲባ ዲብ እንተ በስ ንኢሽ ተውስግ ነብላ፣ መሰለን፣ ዶር ናይ ፈናኒን ህዬ ዲብ እለ ውሕደት እለ ዲቡ፣ ከፎ ቱ ወለወዴኩሙ ሓጃት ምን ለህሌ፣ የህዬ ለግቲተው ነዉ ህሌኩም ሓጃት ምን ሀለ ምን ገብእ ህዬ? ህቱ ሚ መሰከ፣ ፈናኒን ጠብዐን ለስሜት ተ እላ ጻውራም ህሌነ እንዲኮን፣ መዕናሃ፣ ለፈናን፣ ብዘብጥ ከመ ዓሳ ቱ፣ ዓሰ ዲብ ምን በሐር አፍገርካሁ ምን ገብእ፣ መዕናሃ፣ ለሐያት ናዩ መዕናሃ፣ ዐለ ጡል፣ መዕናሃ መይት፣ መዕና ክምሰሉ ወለ ማይ እንደ ነስአካ መዕና ዲብ አካን ብዕድ ምትውለድ። ፈለፈናን ለሸዐቡ ወለጀማሂር፣ መጦሩ እንዴ በጥረው ህቶም ኢሸጀዐዎም ኢገብእ፣ መዕናሀ፣ ሐቴ እግል ሊዴ ኢቀድርኒ፣ ወላ ለወድዮ ከማን መዕናሀ ጅሁድ ፈርድ ልቡሎ፣ መዕናሀ ናይ እበይን፣ ለአሽያእ ለእግሉ ልርኤ አቡ ለሐሌ ወተሽጄዕ እግለ ጀማሂር ወእሊታት ወዴ። ፈበርዱ ዐደድ ለቅድረቶም ለህለው ለፈናኒን ወዱ ህለው። በስ ለወዱ ህለው ዶል እብለካ፣ መዕናሀ ለተውሒድ ናይላ ለአካድሚይን ወሲያሲይን ወእሎም መሐቴ እደ ልግብኦ እንዴ ኢገብእ፣ መዕናሀ ዲብ ኦሮ መአዲ፣ ዲቡ መአዲ እንተ፣ መአዲ ምን ልብሎ እብ ትግራይ? መአዲ ዲብ ኦሮ፣ አ? መአዲ፣ መአዲ። ዲብ ኦሮ መአዲ ዲቡ ልትዐገሎ። መአዲ ርኤከ ዲቡ፣ መዕናሀ፣ ብዝሓም እንቱም ዲቡ ለሲርክ ዲቡ ትገሰው። ላኪን፣ ክል ኦሮከ እብ ረአዩ ቱ አምር ህሌከ፣ ፈለትትሐዜ ለህሌት ኦሮ መአዲ ዲቡ ለመጽእ እቡ ገበይ ወላ ለረአይ ናይነ ለክተልፍ እንዲኮን፣ ዲብ ኦሮ፣ ዲብ ሐቴ መአዲ ዲቡ ልትዐገሎ ያኒ። አይወ፣ ለፈናኒን፣ ብዛት ዲብ አምሪካ ብዝሓም ዐለው። አነ ጋይስ ዐልኮ፣ አነ ወአብራር፣ ዲብ እለ ናይ ምትብሎ እለ ስኒት ልቡለ ህሌት ሙሽ? አይወ። አይወ፣ እቶም ዳዕወት ውጁሃም ግነ ዐለው ወፈናኒን ብዝሓም ርኤኮ አነ፣ መዕና ማሻአላህ ዐሌሆም፣ መዕናሀ ድድ ንዛም ወምን አጅል ዐዳላ ወእሊታት ለወዱ። ፈመሲርና ሐ ንትወሐድ ወመሲሩ ለአዳም መዕናሀ፣ እግል ለአቅብል ቱ ወመሲሩ ለንዛም ክም እግል ልትቀየር ቱ እለ በስ፣ አክደ እግልከ አነ፣ ለአኑ ለንሃየት በጽሐቱ ለንዛም ዲባ ረአስለ ደብር ባጽሕ ህላ። ባዕድ ክደ መዕናሀ፣ መከራይ ሰዐብ ቱ ወምነ ወኬን እግል ልዕረግ ኢቀድርኒ። ፈእንሻአላህ መዕናሀ፣ እግል ንትዓወት ከም ሕነ፣ አነ አአክድ እግሎም እግላ ሸባብ ብዛት፣ ወለሸባብ በደልመ ሕድ እምበልዕ ዲባ ፌስቡክ ልግበእ ወዲባ እሊ ምትብሎ፣ ሶሻል ሚድያ። ሶሻል ሚድያ ዲቡ በደልመ ሕድ እንቀብብ ወሕድ መዕናሀ፣ ምትብሎ እንወዴ፣ ኬፍ ከሆ መዕናሀ ሕነ ከሊመትነ ንወሕድ፣ ከሆ ሕነ ሐቴ እንገብእ ዲቡ እግል ልትሃገቡ ለአዳም፣ ወመዕናሀ ሙሽ መዕና ኩሉ ለትሃጋከ መዕናሁ ቱ፣ አናቱ በስ ለአምር ወአናቱ በዐል ውዳይ ወአናቱ በዐል ወቀይ እግል ሊበል አለቡኒ። መዕና ኩልና ሰብ ውዳይ ሕና ወኩልና ሰብ ወቀይ ሕና ወኩልና ረአይና ኦሮ እግል ኒዴ ብና ወኩልና ሐቴ ገበይ እግል ንጽበጥ ብና፣ እግል ሊበል ቡ መዕናህ ኩሉ፣ ብዛት ሽውየ እለ ሐቴ ክልኤ ለልትሃገው ለህለው መዕናሀ ስፉፍ ናዮም እግል ወሕዶ ቦም። ወኢንሻአላህ መዕናሀ እግል ንትዓወት ከም ሕነ አነ ሸክ አለብዬ። ኢንሻአላህ ኡስታዝ ሕሴን። ኡስታዝ ሕሴን፣ ዲብ እሊ አዜ መሰለን ሕነ ለመናሰበት ሰብተምበር ተ እበ ንትሃጌ ህሌነ ወሰውረት ኤረትርያ ወሸዐብ ኤረትርያ እብ ንእሽ አንበተያ፣ ላኪን ሒለቱ ዲብ ሐይድ ምን እንደ ሓበረያ ወእንደ ሰውረቱ ለእንደ አደቀበ ተዓወተ። ላኪን ሙምኪን እሊ ጂል ናይለ ሸባብ ብዛት፣ አወል ሰውረት ኢሐድራኒ ብዞሕ ኢለአምርኒ፣ ወለ መሻክል ወለ ዝሉም ዲበ አወል ለትሃገው ብልዓልኩም ከማን እግሉ ኢረአዩኒ ወኢሐድረዩኒ። ዲበ ግም ሰውረት ፈገርና ለልብል አስእለት ልሰማዕ፣ አው ምስል አቶብየ ወሔሴና ዐላ ለልብል ሰሩ። ፈእሊ ዲቡ መሰለን ሽወየ ንኢሽ ክምሰል ነሲሐት ምን ገብእ ያህየ ለረአይኩም ምን ገብእ ዲበ ሰውረት ናይ ኤረትርየ ክም ሰውረት ናይ ሐቅ ዐለት ወኖሱ፣ ያኒ ሰብተምበር 61 ዶል ንብል፣ ከፎ እግል ልርአየ ክም ብቱ ለሸዐብ ናይ ኤረትርየ? አይወ፣ ሕነ ጠብዓን፣ ሰብተምበር ዶል እምብል፣ 61፣ ሰብተምበር ምን ኢጸንሕ ዛቱ እለ ለሕርየት ዲብ ኤረትርያ ለሸዐብ ራክቡ ለህላ፣ ወእሊ ለንዛም እስያስ ጻብጥ ለሀላ ወኢሀሌትኒ። መዕናሀ፣ ጀብሀት ተሕሪር ጠብዓን ኩሎም ሜዳን ለዐለው ወዲብ ጀብሀት ተሕሪር ለፈግረው ኩሎም ጀብሀት ተሕሪር ዐለው። አስክ አከለ እስያስ ወጀማዐቱ ኩላ ጀብሀት ተሕሪር ተ ለዐለት። ወጀብሀት ተሕሪር መዕናሀ ኢማን ዐለ እግላ ወዐዚመት ዐለ እግላ፣ መዕናሀ ለሕርየት ልተምጽእ። ላኪን ጠብዐን ለአውዳዕ ምስለ ሲያሰት ናይለ ዓለም ለገይስ ለዐላ፣ እትሓድ ሶቬቲ፣ አልሕዝብ አሹዒ እት ወድቅ ገይስ ዐላ። አይወ። ወለኢምፔርያልየት መዕናሀ ህታ እት ተዐቤ ገይስ ዐለት። ወለሱእ አልሐዝ ለአግለብየ ዲብ ጀብሀት ተሕሪር ለዐለው፣ መዕናሀ እባ አይዲዮሎጅየት ናይ ንዛም ናይ ሶቬት እቡ ገይሶ ዐለው። ወጠብዐን እሊ ምስለ ወዲቅ ናይ ሶቬት ለሰውራት ምስላ ብዙሕ ለወድቀው ሀለው። ወጀብሀት ተሕሪር ለአውደቀያ፣ መዕናሀ ገሌሁም መስሎ፣ መዕናሀ አዳም፣ መዕናሀ ዐደም ወዐይ፣ ዐደም ውሕደት፣ ዐደም ገሌ ልብል፣ ላኪን ሰብ ዐለው ዲባ፣ ወንዳል ዐለ ዲባ፣ ላኪን እሊ ለተቅይር ለሐዲስ ለሐስላ፣ መዕናሀ ንዛም ናይ ንዛም አልእሽትራኪ ወእት ወድቅ ወጀብሀት ተሕሪር እግሉ ጻብጠት ዐለት ምስሉ ወድቀት ወአያዲ ብዙሕ አተ ዲባ፣ ፈጀብሀት ወድቀት። ላኪን ለጀብሀት ተሕሪር ንእበየ አው ንፍተየ ጀብሀት ተሕሪር ምን ኢተሀሌ፣ ዮም እለ ከለ እስያስ ዐንድሮ ዲቡ ለህለው ምድር ወይሀላኒ። ወጀብሀት ተሕሪር መዕናሀ ብዙሕ ንዳል አርኤት፣ ወጀብሀት ተሕሪር መዕና ለአግቡይ ኩሉ ህታተ አሳኔቶ፣ ለአኑ ጀብሀት ተሕሪር ወቅዋት ተሕሪር ሸዕብየ ምን ኢጸንሐ፣ ወግላ ንዛም ናይ ኢትዮጵያ እግሉ መዕናሀ ምና ዐድ እፍጉራሙ ምን ኢጸንሖ፣ ዮመቴ ቅዋት እለ ጀብሀት ሸዕብየ መዕናሀ እሊ ህሌት ዲቡ ወይሀላኒ። አዜ ከማን አና ጀብሀት ተሕሪር ንግባእ አው ቅዋት ተሕሪር ንግባእ አው ሸዕብየት ንግባእ ኢኮን ለምክር ናይ። አነ እብል መዕናሀ ስዋአን ጀብሀት ተሕሪር ለዐለው ልግብኦ ወለ ስዋአን ዲብ ጀብሀት ሸዕብየ ለዐለው ልግብኦ፣ ከሆ ሕና መዕናሀ አልባብነ እንዴ አንደፍና ወሐቴ እደ እንዴ ገአና፣ ከማ በዲር አበውኩም ወአብዕቦታትኩም ወድዎ ለዐለው ፍሩስያት እሉ ልተርኡ ቀድሮ። ወሕና ሰብ ውዳይ ሕና፣ ወሕና ሰብ ወቀይ ሕና፣ ወሕና ወዴና ወግኒደ እንቀድር ባዕድ ኪዳ። ወሕነ ሰበት ወዴናቱ እሊ ኩሉ አዜ እለ ሐቴ ክልኤ እብ ዐደም ወዐይ ወእብ ዐደም ፈሀም ልትሃገዎ ለህለው። መዕና ሕና፣ መዕና ስብሓንላህ ለጀብሀት ለወዴቶ እሉ እግል ንስረት ገአነ ምን ገብእ፣ መዕናሀ አምዕል ኩለ ኢትከፌናኒ። ላኪን ነቅተስር፣ ጀብሀት ምን ኢተሀሌ፣ ሸዕብየት ወይሀሌት ወጀብሀት ምን ኢተሀሌ፣ እለ ሕርየት ዮም ለእባ ልትፋወሾ ህለው ወይሀሌትኒ። ሸዐብና፣ ሸዐብ መዕናሀ ሸዐብ ወዳ፣ ብዝሕት ወዳ። ወናደላ ወእብ ማሉ ወእብ ዕያሉ ወእብ ንዋዩ ወእብ ርሑ ብዝሕት መዕና ኩሉ ለአግቡይ አስክ አስመረ ለአብጸሐት ኩሉ እሊ ሸዐብነ ለወደዩ ቱ። ወባዕድ ክደ ከማን ምን እለ ወሐር ከማን መዕናሀ ሕነ ለአልባብነ እንደ አስፌነ ወሐቴ እዘ እንደ ገአነ፣ ሕነ ግኒደ እንቀድር። አወል ፈርሀት ልቡለ ምን ልብነ እግል ነፍግረ ብነ፣ ለአኑ አሳሰን ኤሪትሪ ወሰውሪ ኢፈርህኒ ወዐደም ወዐይ ሀለ ምን ገብእ ዮመቴ ለቴክኖሎጂ ብዙሕ ሰበት ህላ ለአዳም ለታሪክ እግል ልቅረእ ቡ ወታሪክ እግል ለአምር ቡ። ወታሪክ አመርከ ምን ገብእ መህቱት ለአዳም መዕናሀ ምነ ታሪክ እንደ ትበገሳቱ እግለ ሙስተቅበል ናዩ ወዴ። ወሕና ሙስተቅበል ናይለ አጀኒትነ ብዛት ለነአይሽ ለህሌኩም መዕናሀ ሐቴ ለተፈርህ አለቡኒ፣ እስያስ ስዋእን እብ ብናእ ወለ ስዋእን እብ ርሑ፣ መዕናሀ ፈርስ ከም ህላ እለ አነ አክድ እግልኩም ወኤማንኩም ቀዊ እግል ልግበእ ቡ ወመዕናሀ ምን ዘዐት ሐቅ እግል ትፍርሆ አለብኩምኒ ወእግል ጀላብለ ዘዐትለ ሐቅ ለገብአ እግል ትዋጅሆ ቀድሮ። ወቀደም እለ ዛቱ ሐቴ እንዴ ኢጸብጥ አዳም መዕናሀ እግለ ከሊመትለ ሐቅ መዕና ብዝሕት ልክህል ዐለ ወብዝሕት ወደ ዐለ። ወእንቱማ እግል ቲደው ቀድሮ ወቀዉ ኤማንኩም ወውሕደትኩም ወእንሻአላህ ነስር ግናቱ ከመ ነስር ናይ 61 ለርኢናሁ አዜ ከማን ነስር እንርኤ ወእንሻአላህ ኩልና ሙንተስሪን ሕነ። እለ ዲበ ሙምክን ምን ሸባብ፣ ብዛት ምነ ሸባብ ለንሰመዐ፣ ምስል አቶብየ ገብእ ወሔሴነ ዐለ ለልብል ረአይ ወክነ ልሰመዕ፣ ለአኑ ሙምክን ለሰውረት ሰበት ዲባ ለእግል ትብጸሕ ትትሐዘ ዐለ ሰበት ኢበጽሐት ልግበእ ቀድር እሊ ክነ ልቡሉ። ፈሙ ብትቡሎም እግሎም ሸባብ መሰለን፣ ያኒ ክነ ለልብሎ? ወላሂ፣ ፋህምኮ አነ ህገናይከ። ጠብዐን፣ አዳም ለሰእየት በትከ፣ ሰእየት ጻብረ ምን ገብእ፣ መዕናሀ ጸቢርለ ሰእየት እኩይ ቱ። ወሰእየት ለጸብር መዕናሀ እሊ ለኢለአምር ቱ። መዕናሀ ወዐይ አለቡኒ ወዛቱ ታሪክ ናይ አበሁ ወሓሎታቱ ወአብዕቦታቱ ለኢለአምር እግል ልግበእ ቡ። መዕናሀ ኢትዮጵየ ወሒሰተነ ለተተብል መዕናሀ ለሰእዮብ እግሉ በተከ ምኑ መዕና፣ ለአኑ ለወዐይ ለእግሉ ነስአ ምን ኤሪትርያ፣ ወዐይ ኩሉ መዕናሀ እዝላል ወእሃነት ወዝልም ወእሊ ሰበት ዐለ። ከአዜ ለትሐዝዮ ገሲል አድማግ ልቡለ፣ ገሲል፣ መዕና ድማጉ ልሰዕ ዲባ ዲብ ኤሪትርያ ለርአዩ ወለንዛም ምኑ ለወርሰዩ እቡ ቱ ገይስ ለህላ። እሊ እግል ልትወርከ ምኑ ቡ፣ ወእሊ እግል ልትወርከ ምኑ ላዝም መዕናሀ እግል ልታብዕ ቡ፣ ወላዝም መዕናሀ ሚ ከም ዐለ እግል ልእቴ ቡ፣ ኢንተርኔት ልእቴ ልሰአል፣ ወሰአለ ወአመረ ምን ገብእ መዕናሀ እሊ እሎም ሐቴ መዕናሀ ኢትዮጵያ ሔሰተነ ልብሎ ወከእምበሉመ ማ ሀለው ከማን ኦሮ ክልኦት መዕናሀ እስላም ክናቶም ወሙስሊሚን ክናቶም ወእስላም ሰብ ውዳይ ኢኮን ወሙስሊሚን ክና ወደው ለልብሎ እሎም ኩሎም፣ ወስዋእን እብ እትጃህና ለህላ ልግባእ ወለ ስዋእን እብ እትጃህ ለብዕድ፣ እግል እሎም ለእንዘብጥ እቡ አግቡይ እግል ኒዴ ብነ ሕነ። መዕናሀ እሎም ግላ ውሕደት ናይ ሸዐብ ኤሪትርያ እላ እግል ልፈርትኮ ለሐዙ ህለው፣ ወኤሪትርያ መዕናሀ እግል ትድዐፍ አክተር ምን እሊ ለህሌቶ እንደ ደዕፈት ፈጅር መዕናሀ ስዋእን ኢትዮጵያ ወለ ስዋእን ንዛም ፋሽል እንደ መጽአ ህቱ እበ ሸዐብ እግል ልተርጀም ወእግል ልተልህ እቡ ለልሐዙ እሊ ኩሉ መዕናሀ ሀለው፣ ሰብ ተሓቲ፣ ሰብ ውዳይ እኪት እግል ሊደው ንየት ለቦም መዕናሀ አምዋል እንደ ሀበው ክነ በሎ፣ ክነ በሎ ልቡሎም ሰበት ህለው፣ እሎም እግል ንስመዕ አለብናኒ፣ እሎም ምነ በርናምጅ ናይለ ሲያሰት እግል ነፍግሮም ብነ፣ ወንሕነ እበ ኢማን ናይና ወእበ ቀድየት ናይና፣ መዕናሀ ሐቆ እግለ ቀድየት አምናም እበ ህሌነ፣ እግል ኒዴ እንቀድር፣ ወሰብ ውዳይ ሕነ ወሐቴ ለተፈርህ አለብነ፣ ወአስክ ኢትዮጵየ ለተበልስ አለብነ፣ ወምን እስያስ ለተፈርህ አለብነ። ለአኑ እሊ ኩሉ ወሀምቱ ለአዳም ልትሃገ እቡ ለህላ፣ ላኪን ኤርትርያ ሰብአ ህለው ወደው ቀደም እለ ወአዜ ከማን እግል ሊደው ቀድሮ፣ ወላኪን በስ ለወክድ እግል ንጸበር ብነ። ለወክድ መዕናሀ ቅሩብ ሀለ፣ ረዪም ይህላኒ። ወእሊ ክነ ለልትሃገው ጀማዐት ህለው ምን ገብእ፣ ዛቱ እግል ትስምዖም አለብካን። ለአኑ ቀድየት ናይ ኤርትርያ ወኤርትርያ ወሸዕባ ወእሊ ሸዐብነ ዲብ ሱዳን አከይ ግባእ ልትገባእ ለህላ፣ ወእሊ ሸባብነ ምን ዐድ ፋግር ለህላ ወለሸዐብነ ዳክል እኪት ራክብ ለህላ፣ እሊ መዕናሀ እሊ ኩሉ ለልርኤ ወእሊ ኩሉ ለሰምዕ ኢትዮጵየ ኢልትመኔኒ። ብልዓክስ፣ መዕናሀ ዐዱ እግል ለአቅብል ወገሌ እግል ሊዴ እቱ ለመሓወላት እግል ሊዴ ቦ እንዴ ኢኮን፣ መዕናሃ፣ ማ አድሪ አነ ሚ ቱ ለከምሰሉ ለተብሎም ይአምርኒ። ወረቢ ልህደዮም ወእንሻአላህ መዕናሃ ለንዳል ከም ህላ እግል ለአምሮ ቶም ወለነስር እግል ልምጸእ ቱ። ወሕነ መዕና በስ ሐተ ሓጀት እግል ኒበላ ለብና፣ እሊ መዋድዕ ናይ ዲን ወናይ ቀውምያት ወናይ ቀባኢል፣ ዲቡ በደልማ ወክድና ነሓልፍ ወዲቡ በደልማ ንትሃጌ፣ እግልነ መስሎ አዳም መዕናሀ እበ ቀድየት ለልአምኖ ወእበ ዝልም ለህለ ለልአምኖ ወእብ ዐዳለት ለልአምኖ ወእብ ሙሳዋት ለልአምኖ እግልነ መስሎ ሰባት አሰብ እንደ ሐዜና ሐቴ እዴ ልግባእ ብና፣ ሰዋእን እስላም ንግባእ ወላ ሰዋእን ክስታን፣ አልሙህም ለመጥሉብ አዳም ኢኮን፣ ለመጥሉብ ለሀደፍ አው ለረአይ ለዲቡ ምን እጀላሁ ትናድል ህቱ ቱ ለአሀመ ሺ። እግል ምትናድል ህሌከ፣ መዕና እሉ አመርከ ምን ገብእ፣ ኢልሀመካኒ ለመጦርከ ለጋብእ ባጥር ለህላ፣ መዕናሃ ለገብአ ልግባእ መለሀይካ ቱ፣ ሊአን እበ ሀደፍ ናይከ ሰበት ለአምን። ፈእሎም ሐቴ ክልኤ መዕናሃ፣ ስዋእን እብ ዲን ወእብ ቀባይል ወእብ ገሌ እግል አዳም እግል ልካፉሎ ለልሐዙ፣ እግል ንስምዖም አለብናኒ ወድዶም እግል ንናድል ብና። ወእግል ንትዓወት ከምቱ በስ አነ፣ እንሻአላህ አመል ብና። እንሻአላህ ኡስታዝ ሕሴን፣ ሕናመ ምን ትጃህና ምን ሬድዮ ሰእዮብ፣ እግሎም ውላድ ወአዋልድ ሐው ወሐዋት ኩሎም፣ ሰእየት ኢትብተኮ ንብሎም ክማ እንተ ለቤልካ ለርሳለት ናይከ ሕናመ እንደግማ፣ ሰእየት ኢትብተኮ፣ ሰእየት በትከ ምን ገብእ ወድ አዳም ዲብ ህላ መይት። ዲብለ አዜ ዲበ አክር ኡስታዝ ሕሴን እግል ኒበል ነሐዜ ሌና፣ ርሳለት ምን ብከ እብለ ሙናሰበት ናይ ዝክረት ናይ ሰብተምበር፣ ርሳለት እግል መልህያምከ ዲብ ንዳል ለዐለው ምን ገብእ፣ እግል ኩሉ ሸዐብ ኤረትርያ፣ ብዛት ዲብ ጅወ ኤረትርያ ለህላ ሸዐብ ኤረትርያ፣ እሊ ዲብ ጅወ ለህላ እግል ልስምዑት እሊ ህግያካመ፣ ፈርሳለትከ እግሎም ሚ ተ፣ እብለ ሙናሰበት እለ? እለ ሙናሰበት እለ ጠብዓን፣ ሰነት 61 ታሪክየቱ፣ ሰነት 61 ሀደፍ ናየ ዐለ፣ ሰነት 61 ህቱቱ ለእቡ ሸዐብና ወሕነ ነሐልም እቡ ለዐልና፣ ሰነት 61 ህታተ እሊ ኩሉ ለወዴት ወህታተ እሊ ኩሉ ዲብ ኤርትርያ ከም ትትሐረር ለአብጽሐት፣ ወሰነት 61 መዕናሃ ዲመ እግል ንዝከራቱ፣ ወእንሻአላህ ለሕልም ለእሉ ነሐልም ዐልነ፣ እንሻአላህ እግል ልትሐቀቅ ከምቱ፣ አነ መዕናሃ ማ ዕንዲ አይ ሸክ አለብዬኒ፣ ዮም ምን አልአያም እንሻአላህ፣ መዕናሃ ለአሕላም ሰነት 61 ዶል እምበል ሕነ ጀብሀት ተሕሪር ተ፣ መዕና ሰነት 61 ዶል እምበል ሕነ ጀብሀት ተሕሪር ናይ ኩሉ ዐለት። ጀብሀት ተሕሪር ለመብደእ ናየ እንተ ትርኤ እንተ። ፈመዕናሃ፣ ሰነት 61 በርዱ፣ አዜ ከማን ከመ ቀደም እለ ወዴት፣ ቲዴታ ወትወዴ ወሸዐብና መዕናሃ አብሽር ሰእየት ኢትብተክ ወአዳም ወዴ ህላ ክል ኦሮከ ዐደደ ቅድረቱ ወሸባብከ ወውላድከ መዕናሃ ልሳዕ መዕናሃ፣ ለሀደፍ ለእግሉ ሰውረት ወዴከ እቡ መዕናሃ አስክ እላ ሰበት ኢከምላ ሰበት ኢትሐገገ እግልከ፣ ህቱ ከም ልትሐገግ ግኒዴቱ ወንዳልና መዕናሃ አስክ መዕናሃ ነፈስ ህለ ዲብና ወአስክ እለ ርሕና ህሌት ለሀደፍ ናይና፣ እጀላሁ እግል ንናድል ቱ፣ እጀላሁ እግል ንሕሬ ቱ፣ እጀላሁ እግል ንዝከር ቱ፣ እጀላሁ ኩለ ሓጀት እግል ኒዴ ቱ፣ ወሸዐብና አብሽር እብሎ፣ ሸዐብ ኤርትርያ ሰብር ውዴ፣ ዐውቴ እግል ትልበስ ቱ፣ ታሪክካ ኢበዴ። ሓይሳም መተንስያትና፣ መናሰበት 1 ሰብተምበር ዝክረት 59 ሰነት ምን መትአሳስ ንዳል ሸዕብ ኤረትርያ፣ ሙራስል ክርን ሰእዮብ መለሀይና እስማዒል ሙሳ ምስል ፈናን እስታዝ ሕሴን መሐመድ ዐሊ ለወደየ መቃበለት ሳልሳይ ወናይ ደንጎበ ክፋል ዲብላ ታምም ሀላ። እግል እስታዝ ፈናን ሕሴን መሐመድ ዐሊ ዓፍየት ወጸሮት ወዲበ ጻብጡ ለሀላ ንዳል ዐውቴ ንተምኔ እሉ። ሓይሳም መተንስየት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ፣ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።